อาตนะโดนนิณท้องงาอย่าชอบเส้นนั้นนี่ก้อนสันติกรีท้องตัวอย่าชิเสบีนี่ตัวสมุนละสันเสียณท้องเสสิกุนี่นุเบมาละสักคนนี่สกายนัยดิตาจีสกายนิวเน่งั้นเดียวจีอยู่สวรรค์นารมัดได้ที่เจ้าเสียดูแต่ดูสิพระดันดาสวรรค์มหาธีมยาจี แต่ดอกกุ้งเนี่ยปีวิสาดะมวยนี่เมงละจูดมาปูซาจูดมาตะเบงขนาดไหนงั้นเดียวอย่าอุตินลุยโทสันหน่วยมีดาสุเนี่ยทวีใจกาใจกามาบยาสุปองนี่อเมดาดานะธรรมดานะอภิเษกหัวใจอัตโน มาที่มีอันดูอีมาเดียสกามยาอไปเดียดเสสิเดียดิดนาโดแต่ดูสิเสารพยาจีเอ้กุศลพินิมุนิขันธ์มียามาทวีดังนั้นก็มาเรียกเสารพยาจีอา เดียร์มาเนี่ยปูโซเรนี่เนี่ยมาตั้งเป็นเส้นจิ้มบะพิโลจับพี่แต่ดอกสีอาสีจังสุดดังเดิมกุดูกามุจูจาร์เลยเปรียบเสียดีที่เปรียบมามีมิรุเยจิสุสินเสารพยาจีอามิตาปูซาลุขอเรพิสิโอทุมยาพิมปูโซเจ เสารพยาจีสมมาเนี่ยกูไล่นานจนโตเสารพยาจีสมมาโอวาระได้ในท้ายจีนสุดเลยแต่ยาธรรมะพิเศษผู้โสเจนผู้โสเจนนั้นมีอุสลงพิเศษมีมีรูปออกมาเจสุอุปการะอารมณ์สีเดเสียธรรมะกูผู้โสเรนี่เนี่ย นี่ก็เสพสิมุ่ยนี่เป็นอะไรมาเดียเสพสิทีนี้เดียวไปกูเสียจิบบาจาร์เลยเนี่ยสัพยาที่เขียนกรมยังกันเลยเจสุสีเนี่ยบุกุรีกอมาเจสุตีบีต้องเปลี่ยนเจสุสัตหาอารมณ์มันยังเด็กตัวกลางนี่เสียนิดบ่ได้เว็บเช็ดเดือดสุดตัวกลางพิมพ์ เจสุติยาโกติจาราพิเศษเจสุติเจหาตัวกลางนี่เป็นเพียงลักษณะตะคุบเศษแต่จำว่ามิมิโรโกรัยเจสุสินเสารพยาจิโกปุจจาระนี่เนี่ยคุณรู้ปุจจาระโกจิมบาจาระฮะเจสุติเรตัวกลางนี่เป็นมิมิโรโกรัยยาวสิจาระเนี่ย ตัมโมชีเรกว่ามาตัมโมชีเรอดีเรกุติสิจาระตัมโมชีเรลูกุลูกสิจาระเนี่ยสัพยากรมยังกันเลยยัมมาดัมมาวิสันนิยะตัมมาตัมบูระทิฏฐะตะกิสันตะกิสันดันนัมเตยะเอกิขุตังวะพิมโนอินิยันเนงมามีนักกุปุโสจาระ เรื่องมีปัญหาเรื่องมีวิโรโกเวเรมีนักกูอารมณ์ยุติสวาสิโคการวาปิวชาติโลเรมีมีเรื่องเสียใจยาเสียทรมะแต่โมชิลาเรสมาเดียริกูยศวิยาสมาได้ที่สินาเลขุนยาเรทุเสียดมามีกู เมื่อสิโคการวาปิวบีเจสุติยามาพิเศษเจสุสิ่งที่เจสุติดันเด็กปกุเรฟาร์โรเชนดาริบุตรฮะตาดนารมาสัมยาปกุจิพิเศษอารมณ์เจ้าวิจารเลยเมื่อเชนดาริบุตรมาที่นี่ฮะมาที่อาเดียกุชาบุยเรคัม เสียงตัวจีมที่ทางงานนี่บี
ကာထာလေးတစ်ပုဒ်ကိုကျမ်းစာလိုက်ရတဲ့အခါမှာကဘာပေါင်းမြောင်များစွာပြောင်းဆုံးနေတဲ့လမ်းကြောင်းကြီးတစ်ခုကိုပြန်ပြီးတွေးရှိပြီ။အမှန်တရားကိုသိခြင်း၊တန်တရားခင်းခြင်းလို့ဆိုတဲ့အရေးချင်းတဲ့ရပြည့်စုံတဲ့သောတပန်အဖြစ်ရောက်သွားတဲ့အခါမှာရှင်သာရိပုတ္တရာဟာတသက်တာကာလပတ်လုံးရှင်အသက်ရှိမထေမြတ်ပေါ်မှာ ကျေးဇူးတင်လို့ဘလောက်ထရအောင်ကျေးဇူးတည်တတ်တယ်လို့ဆိုလို့ရှင်ညအခါအိပ်စက်တော့မယ်ဆိုရင်ကြည့်လိုက်တယ်ငါရဲ့ဆရာငါ့ဘုံမှာတရားဓမ္မသိအောင်ဟောပြ ရှိကအရှိနောက်ဆိုလို့ရှင်ရှင်သာရိပုတ္တရာဟာအဲ့ဒီရှင်အသက်ရှိသရဉ်သုံးနဲ့အရက်ကိုမမျောလဲအုပ်ချီရှိခိုးပြီးအဲ့ဒီဘက်ကိုဥခေါင်းထားပြီးတော့ကျင်းဆက်လေးရှိတယ်အဲ့ရတယ်မလဲလျောင်းလို့ရှိဆရာသမားကိုလေးစားတဲ့နေရာမှာစံပြဖြစ်တယ်ပေါ့ဒါကြောင့်မို့ဘုန်းကြီးတို့ ကလေးရောကျေးရွာသူကျေးရွာသားဆရာကောင်းတပည့်များဖြစ်ကြတဲ့ပုဂ္ဂိုလ်တွေဟာလည်းပဲမိမိတို့ရဲ့ကျေးဇူးရှင်မိမိတို့ရဲ့အကောင်းတဲ့အဆိုးအကြောင်းနဲ့ကျိုးလုံးတင်နာမလုံးတင်နာခွဲခြားဟောပြီးဘဝတန်တရာကလွတ်မြောက်တဲ့လမ်းစာကိုဟောဖို့ဆုံးမပေးတဲ့မိမိတို့ရဲ့ကျေးဇူးရှင်ဆရာတော်ဘုရားကြီးကိုစင်ထာဝရကာရဝပြုလေးစားကြရမှာဖြစ်တယ် တတ်တော်ရှိအောင်အလုံးဝိုင်းပြီးတော့ဆုတောင်းကြရမှာဖြစ်တယ်ဆရာတော်ဘုရားကြီးတတ်တော်ရှိနေသမျှကလပတ်လုံးမိမိတို့အတွက်တမိုးမပြတ်တဲ့ဆုံးမဩဝါဒတွေကြားနာကြားရမှာဖြစ်လို့ဒီလိုကျေးဇူးကြီးမားတဲ့ပုဂ္ဂိုလ်စင်ထာဝရတရှိနေဖို့ပေါင်းဝန်ပြီးကုသိုလ်ကောင်းမှုတွေပြုကြတယ် อายุตาวตนิกปฏิปทาตัชยาชีจองกุตุกองหมู่ปิฏฐะดาหาอลนกองหมู่เนี่ยตุรกองတို့ရဲ့လမ်းစဉ်တိုင်းလောက်ရှောက်လိုင်းခြင်းပဲဖြစ်တယ်လို့ဆိုတာရှေးဥဒ္ဓမှတ်သားကြဖို့တို့တွေလုံးတဲ့အလုံးအလွန်တမှုရှိတဲ့အလုံးတစ်ခုတို့တွေလုံးရတယ်လို့ဝိနည်းကာလမှာလည်းပဲပူဇော်ကြမှာဖြစ်တယ်ဒီကနေ့အကျိုးကာလမှာ ဆရာဘုရားကြီးရဲ့ဂုံကိုမျှော်မှန်းပြီးယဘုရားရဲ့လက်ထက်တော်ခါကလာတော့တရားဓမ္မကျင့်ကြံကြိုးကိုအားထုတ်လို့တရားသူတရားမြတ်ရရှိသွားကြတဲ့ယန္တာအရှင်မြတ်တည်းရဲ့အမတ်တရားစကားတွေကိုနှာယူမှတ်သားကြမှာဖြစ်တယ်မိမိတို့ရဲ့ယန္တာအရှင်မြတ်တည်းဟာမိမိတို့ကိုယ်တိုင်ကြုံတွေ့ခဲ့ရတဲ့ဘဝမိမိတို့ရဲ့ ဓမ္မအမြင်များကိုမတန်းတင်တဲ့အနေနဲ့အလုံးသိရှိဖို့ဆိုရဲကိုယ့်ရဲ့အမှားကိုယ့်ရဲ့အမှန်ဆိုရလို့ကြုံတွေ့ရတဲ့အရာတွေကိုဘဝသင်္ကန်းစာဖြစ်ပေးတဲ့အနေနဲ့အမှတ်တရားစကားများကိုဆိုပဲကြတာဒီကနေ့အမှတ်တရားစကားဆိုတဲ့မထေမြတ်ကတော့နတိကတ္တပါလို့ခေါ်တဲ့ ရသေးတထောင်ထဲမှာအပါဝင်ဖြစ်တယ်ဥရဝေနကတ္တဝရဲ့ညီတော်ဒုတိယနတိကတ္တဝအဲ့ဒီမထေမြတ်ရဲ့မတ္တရာစကားကိုနာယူမှတ်သားကြရအောင်လောကမှာမင်္ဂနဲ့လမ်းကြောင်းတစ်ခုကိုရရှိဖို့ဆိုတာဟာအခြေအနေ၄ရပ်ပေါင်းဆက်မှဖြစ်တာအခြေအနေ၄ရလို့ဆိုတာဘာလဲလို့ဆို အပြင်ဘက်ကအခြေအနေနှမျိုးနဲ့အတွင်းအခြေအနေနှမျိုးအခြေအနေလေးရတယ်ပဲအပြင်ဘက်ကသူတော်ကောင်းနဲ့ပေါင်းစုံပြီးခြင်းထိုသူတော်ကောင်းထံမှသူတော်ကောင်းတရားကိုကြားနာရခြင်းဆိုတယ်ဒီအခြေအနေနှစ်ရပ်ကိုမရရှိဘဲနဲ့မြည်သည့်ပုဂ္ဂိုလ်မှနိဗ္ဗာန်အောင်ရောက်မှာမဟုတ်ဘူး အတိညာထူးခြားတဲ့အတိတရားကိုလည်းရရှိမှာမဟုတ်ဘူး
ถ้าจะมูตัวเราเนี่ยเนี่ยตัวเราเนี่ยบางส่วนเจตัวเราเนี่ยสมะตัวเราเนี่ยเอาจานาอาเจียนสุดเลยที่นักคู่ฮะก็ยังเช่นนั้นนั่นเราเนี่ยมาอดีตยันนี่เป็นเรื่องตัวบุตรเอเยจีเรจาวนักคู่เชติดที่นักคู่นั่นเรื่องเราเล่าไปแล้วล่ะส่วนเราเล่าได้บุตรอาเบียเมจาวเมชิติดอดีตเรื่องนักจาวอาบารอสิ อะไรเดินนะจังอาบารอสิตัวเราเนี่ยกูจะน่าปีเด็กครับมีมีกูเรียกมามันกันงานเส้นทางเส้นยังไงเนี่ยสุดเลยย้อนอีกตอนนั้นดีกว่าทุลังเสียงใดจะตัวมันเดินไล่หน้าจะต้องยืนลุ้นสุดเลยถ้ามันนู้นถ้ามันปฏิปันน่าเลยมันกันเนี่ยตัวเองเนี่ยมันกันเนี่ยเช่นสุดละนักขู่ตัวเองอันนี้วิโร ไล่หน้าเจ้าต้องไล่แม่สุรุษีที่พวกเขาทุจริตอดีตยันได้ยาบีเราส่งตันยาวกันลุ่มเด็บไม่ได้ยาผู้เดียนได้บ้านสุราวยมพิบตัวไหนแต่เจ้าบุกเดียวจีว่ากันที่ถึงการเรื่องมารีฮะแต่บุรีตันที่ว่าสุรีมีวิรุฬกุกังยาวตุนเดมะ เจ้าชินเสียรอจีเนี่ยสมศรีจาร์เลยเสียรอจีก็สมัติยาริกุหัวจาร์เลยส่วนอภิเษกเจ้าหน้าคือลงลงลาลจียาสิทาร์เลยครับกูเบก้าลูกอเมชนะเชกันหรอเสียนี่ตอนนี้ดีการาสุเรมันกันเนี่ยนั่งลงด้วยเนี่ยธรรมนุธรรมปฏิปันนาลุสุเรแล้วเสียนใดไรน่าจะโดนยาร์มาอู อาทมุสุเรฮะที่นักคุณเล่าไล่แม่สุรเชนอ่ะในวันลัญญามีเหยาะตัวมาพิเศษอาเกวีมาเป็นนี้ตัวมาในวันลัญญามีเหยาะตีตัวมาตุกติสุเรก็ยังดูดีลัญญามีบ่แต่ข้าเมาข้ารู้สุเรเทมเมาข้าสุเรในวันลัญญามีเหยาะตีตัวเลยแต่ข้ารู้ข้อเรื่องลูกีนับยี่สุเรที่ลัญญามีเหยาะตัวมาตีชาพิเศษเอริลูมันก็เนี่ยลัญญามีเหยาะมุยะมีวิโรย์ที่ช่วยจะอาทมุเรแต่ดีดีอะไรเสียงมุเรสัตว์ตาลีฮะเย็บอะไรยามาสีเดม โยมจีมุสุเรตัดดาโคเชนียาสุเรตีละเทียร์มาโกนายุมาดาสมะโออารามยาโกมาดานายุเจนสุเรตูดะโคดาตุเมโคดาตุมิเมสุเรเจเนกะมิบิจัตตาเซนซาจัตเตอเนจีพิเดมิสริยะ อะไรเนี่ยเจริญก็เพี้ยชาเจนสุเรสังฆะเราเดินนั่นเองเราเดินเอาข้อชาติเจนดอกก็มาอยากขัดเดียวเวียมาบ่มีกุศลเลยวิปัสสนาเนี่ยมันเป็นสิ่งยังไงเนี่ยสุเรถ้าเราตีละตุ้ดสังฆะเปลี่ยนยาที่เย็นเวก็เอ้าสุงามิโอก็ต้องมาสิบีสุรุษเนาะ ทุจริตที่ยังยาวหามาเขียนเอาบ่กุศลเนี่ยสันนารีลูจินเนี่ยยารีในบัญชาเราลูจินในบัญชาเราก็ยาวอัลลัมมาวิโรบุลุสวยมาพิเศษบ่เอ๊ะแต่แกเสมังก์เสียนเนี่ยนั่นเราเนี่ยมาตัดดาตีละตุดาสากะเพียงยาลุสุเรที่งามอยู่ ชาสีเด็กปุกุไรปุกุไรฮะเพราะว่ามาทุชาเรอดีญานียาลุเอเบลูบงันลุมยอบีฉันนั่นดูเขายาตัวจาราพิเศษบ่อมาเดียสกาวบิโอเรยานาปุกุจีพิเศษเนตีกัตตาบาสุเรมาทีมยาตุยเอลองหักขวัตตินเด็กกับดูโมดรามยาสับยาเป็นเนเชม่า ตัวไซทาร์เรเตยฉันเนี่ยก็
เตยดีตะลงกูบรมุทรามยัสสาพยาส่งอันจั่วละได้คําลาวหลูเกเตอะริกุตุลิยะสานะเนาะอะริกุตุลิยะสาพะวะสุราคุตุกองมุลีตะคูลุไล่ถาลัญญองตะคูป่นตัวดาเวบรมุทรามยัสสาพยาส่งอันจั่วละได้คําเตยดีนี่ตะลงหลูไล่พุหลูไล่ตายงจีมุสุเรตัตถะ ကိုချင်းတရားထိမ့်သိမှုတည်လာလူရတန်းရမယ်ဆိုတာပညာရှိသူတော်ကောင်းတွေစီကကြားနာကြရတဲ့သုတ္တဆွန့်လွတ်နိုင်တဲ့ဆွန့်လွတ်နိုင်တဲ့စာကနဲ့လုတ်တဲ့နဲ့အလုပ်လုပ်တည်တဲ့ပညာဆိုတဲ့ဒီတဘာဝတရားငါးမျိုးသူ့ရင်ထဲဖြစ်တဲ့အခါကုသကောင်းမှုတစ်ခုလုတ်ဖြစ်သွားတယ်အဲ့ဒီလုတ်ဖြစ်သွားတဲ့မျိုးကောင်းသားဟာ ကောင်းရသူဒီဘုံနေကျင်လည်ပြီးဂေါရမမြတ်စွာဘုရားပွင့်လဲတဲ့အခါမှာသူဟာမေဂရာတိုင်းမှာဖြစ်ပနာပြိုးတယ်လူလာဖြစ်ပြန်တယ်သူရဲ့နောင်တော်ကြီးကဥရဝေလကတ္တဝါလို့ခေါ်တယ်သူရဲ့ညီလေးကိုဂေယကတ္တဝါလို့ခေါ်တယ် ရသဗျာပွင့်တော်မူပြီးတဲ့နောက်ဒုစက်ကြတရားဟောပြီးနောက်ပိုင်းမှာဥရဝေလပြန်ကြွလာတဲ့အခါမှာအဲ့ဒီဥရဝေလကတ္တဝါခေါင်းဆောင်တဲ့ယတိတထောင်ဆိုတာမြတ်စွာဘုရားတရားနာပြီးတော့ကျွတ်တောင်းဝင်နေတယ်အခုနေဒီကတ္တဝါဆိုတဲ့ယန္တာသူမြသူကိုယ်တိုင်ပါဝင်မဖြစ်တယ်သို့သောယန္တာဖြစ်မဲ့ပုဂ္ဂိုလ်ဖြစ်တော်လည်းပဲလမ်းကြောင်းဟာတခါတည်းနဲ့မဖြောင့်မှု လမ်းမပေါ်မှာရှောက်လန်းခဲ့တယ်သို့တော့မာရွေးနဲ့လမ်းကြောင်းကိုမြတ်စွာဘုရားကဖြောင့်ပေးလိုက်တဲ့အခါမှာသူဟာလမ်းမမောရောက်သွားတယ်ဆိုတာဒါကိုလည်းသတိထားကြရမှာဖြစ်တယ်တန်တရာတဲ့ခရီးသွားနေတယ်ဆိုတာအဝိဇ္ဇာမကင်းသေးတဲ့ပုဂ္ဂိုလ်တွေတစ်ဖို့မျက်စိမမြင်ဒုက္ခိတသမလမ်းလျှောက်သွားသလိုပဲတခါတည်းရန်ကြတော့ လမ်းမမောရောက်တဲ့ခါတလေကျတော့လမ်းချော်နေတတ်တယ်။တန်တရာတဲ့ခရီးသွားပြီးအဝိဇ္ဇာမကင်းသေးတဲ့လူတယောက်ဟာကောင်းတာလည်းလုံးမိတယ်မကောင်းတာလည်းလုံးမိတယ်။ဒါမို့တန်တရာခရီးသွားအဝိဇ္ဇာမကင်းသေးတဲ့ပုဂ္ဂိုလ်တိုင်းလားလမ်းချော်တတ်သေးတယ်ဆိုတာကိုသတိထားဖို့ပေါ့။အခုလိုလမ်းမမောရောက်တဲ့အချိန်မှာမိမိတို့တွေကြိုးစားအားထုတ်ကြအောင် လုံးလုံးအောင်ကြိုးစားအထောက်မှုမပြုတ်ဘူးဆိုရင်ဘဝချင်းရဲ့အနေထားတွေကိုကြော်လွှားဖို့ရအလွန်ခဲနေပေါ့လူစရာဘုရားဘာသာအတိုင်းဝန်ရောက်နေတဲ့အချိန်မှာဘုရားဘာသာဖြစ်တော်လည်းပဲတခြားဘာသာအတိုင်းဝန်ရောက်တဲ့ရင်တခြားဘာသာကိုးကွယ်တယ်လူဖြစ်သွားနိုင်သေးတယ်ပေါ့နော်အဲ့ဒါကြောင့်မို့လို့အခုလို့ဆရာတော်ဘာကောင်းတဲ့ကြုံတွေ့နေရတဲ့အချိန်လေးမှာ ရှင်နဲ့နှလုံးနဲ့ကတတ္တာသီလသုဒ္ဓဆာကပညာဆိုတဲ့တရားတွေကိုအစင်မြင့်ပြီးတော့ဘယ်တော့မှမှားရမှုမရှိအောင်ကြိုးစားအထောက်ကြအောင်ဖြစ်တယ်ဒီမျိုးကောင်းသားနတိကတ္တဝဆိုတဲ့အမျိုးကောင်းသားသူတို့မျိုးနွယ်ကကတ္တဝလို့ခေါ်လို့ကတ္တဝဆိုတဲ့နာမည်ကိုပဲစာပေကျမ်းကမှာမှတ်ခေါ်ခဲ့တာဖြစ်တယ်ပေါ့အေး မေဂရတိုင်းမှာလူဖြစ်လာတဲ့အခါမှာဘဝကဇယိုင်းနဲ့ဝါသနာအစ္ဆတယဆိုတာအခုမှကိုယ့်ကိုယ်စဉ်းစားကြည့်မတေယောကလူတွေကိုယ့်ကိုယ်စဉ်းစားကြည့်ဒီဘဝမှာငါဘာဝါသနာပါတယ်လဲဆိုတာစဉ်းစားကြည့်နော်တဦးနဲ့တဦးမတူတတ်ဘူး တချို့ကဖျားရှိခိုးတာဝါသနာပါတာရှိမယ်ပရိစိတ်တာဝါသနာပါတာရှိတယ်အလူတန်းလောက်တာဝါသနာမျိုးစုံရှိကောင်းရှိမယ်နော်ဘာဝါသနာပါတော့ဝါသနာတစ်ခုရှိမကောင်းတဲ့ဝါသနာဆိုလို့ရှိရင်ချွတ်တင်ပြီးတော့ဖယ်ရှားပြရမယ်ကောင်းတဲ့ဝါသနာဆိုရင်အစင်မြင့်ပေးဖို့လိုအပ်တယ်ပေါ့နေစင်းနဲ့အမြဖျားကိုရှိခိုးတဲ့ဝါသနာရှိတယ်ဆိုရင်ပို့၍ပို့၍ ယသောပြရဲ့ဂုဏ်တွေသိအောင်ကြိုးစားပြီးတော့ပို့၍ပို့၍ဖျားကိုရှိခိုးတယ်
Simiban Yejan Luran Sagade. Trendila Saudi Saudi Re. Kaumya De. Kaune Wadanari Pani Rushi. To Kaune Isat the Yari. Mimi Re Yene Nalone Yakuem Dong, Josa Ato Mapit. I couldn't get the answer, Bobo Dubia. Yes, I've been letting Doma, the Chandu Rogoni, Bombi Jim, Machine Dedo Leve. Do yet, Wadanaga Baron Solution. Ain't all yet that you be, Lulon Kadema, see why Shabu, see why you look for Sura, do same ones, Abu. Don't trap me, they are Jim, eh? ตาธนาไม่ใช่เด้อเยติบวรเนี่ยเตียอ้าทุ่มเลยสุดเลยตุ้ยน่ะลงด้วยอิสสะเตียสิไอ้อิสสะเตียสุดาถูต้องปี้หน่อยอ่ะถูต้องไม่ปี้อู้สุดไม่ก้าวเนี่ยอิสสะเตียดิกูเย็นเนี่ยมาย่องหนีตัดดิไม่ย่องๆอ๋อจูซาก้าวเนี่ยอิสสะเตียดิกูตะนองมาขึ้นอ๋อก้าวเนี่ยดิกูต้องก้าวรู้ขึ้นเนี่ย สิ่งนี้ตัวใดก็ยังไม่ถูกต้องไปดีมีวันตาลูกหลานมาลูกบุษย์วารีเนี่ยมาลูกดอกไปมาดีอันไหนกันก็ชัดเจนไม่สุดเลยนั่นลงที่อิสระที่อันเนี่ยตัวนี้ก็ต้องยอมสมรภูมิยังได้วัวจ่าจะได้วัวดอกตัวเราพิจารณาดีพิจารณาเสียงเสียงจะพิจารณาดู ต่อยกูโคมีบีโร่เสด็จวันนี้ได้ไปเอาจอมลังกูมอกขับไม่ขาดรู้สุดเลยลมยาวเด่นลังกูชาจ้าตัวลมยาวเด่นลังกูตีไหนก็ลาดรู้สุดเอลูตีบุยังหามลงล้อมจ้าบลงล้อมที่เอกาจ้าล้ำมันล้ำมันไม่ยุ่ยเช่นไหนเนี่ยนี่ทำอยู่ยาวจ้าเอเยติวบีโร่ ตัวกูจีอุรุเวลากระทำกับอุรุเวลาโดนน้ำมาดีใจเนี่ยจะได้ใช้งานง่ายเนี่ยตัวก็ยศวิยาเราหนอช่วยกันมีอะไรนี่เรื่องสระมีกันน้ำมาที่พี่ประดิษฐ์ต้องอย่าใช้งานเนี่ยตัวนี้เลยตัวยังนี่เลยอ่ะขยามยุนากะโตออกมา ทวีปเรียดนัยยานเนี่ยจะได้วบีโร่ตัวรู้ตอนนี้เอาก็ลุฟุสบีโร่จูซาจาร์อาลูนี่ก็ต้องยอมของสองบีโร่มักฆ่าสุดเลยลุ่มยอมเดินแรงกูชาจาร์ทวีปเรียดนับนับเลยนับบ้าเดทเอาเนี่ยดูเดียชาจาร์เนาะเอรุลูนี่ยังไงบีโร่ ยศวิยาหาดูไม่เสียใจเดียวฮอบีอิดีเป็นนางานเนบีเปียงลีขี้ทั่วลาเด็กกันวาลาจบีโร่สาวยาดีเอเวม่าที่อุรุเวลาดอเบกุมยศวิยาเปียงลีจ้าลาเอรูปเปียงลีจ้าลาบีโร่ที่อุรุเวลาเสด็จดูนิทัยเนตโตมายศวิยาตุรุสิขึ้นดาวบีตุรุเน ตัวเราต้องอยู่นี่เลยมีนักกุญญีเรามาเนี่ยเว้นผิวนี่เว้นดาวน่ะอะไรมีนักกุญญีเรามาแต่แกใส่เปลี่ยนเนี่ยนักอาชีพเขาสิเลยแต่ดูว่ามาไอ้เจ้ากูมาเว้นเยอะเสียดีจะท้องอะไรไม่ไอ้นักอาชีพเจ้าจ้าเยอะสักอย่างก็รอดเสียดีจะท้องมีนักกุญญีเรามาคิดอะไรกันนั่นจะยาวเราดีวิยาเจสุขึ้นดาวเนี่ยคำ เอริมาสิบเย็นเนี่ยนักอาชีพเลยมันนี่วันนี้ลูกพี่เอาตัวเลยยศวิญญาตู้เด็ดมาปูบุพี่เอาบีตัวรู้ขึ้นผิวด้านเนี่ยไอ้เทมันนี่น่าสนใจหรอนักอาชีพสอนนักเรียนกูยศวิญญาตัวรู้เนี่ยในเนี้ยบีนักอาชีพกูเลยมาเย็นเชี่ยวสมานได้ในเนี้ยบ่เอริกาทราบีหรอตัวรู้ฮะยศวิญญาบอกมาลีซ่ามูดีริพยาลาจาร์บ่เนาะตัวเดียวยศวิญญาบุเทมจีจาว เทมจีจาวตัวทุกที่บารีเล่าหนี้จ้าจะเล่าเรื่องสวยชิบูจอร์เรสุดเลยเล่ากูเล่าเด้
ဆောင်းရသည်အလွန်အေးပြီဆိုပြီးတော့အေးတဲ့အချိန်မှာနေရင်စရာမြစ်ထဲမှာရေချိုးပြီးသူတို့တန်တရားကပါလာတယ်ခိလေသာတွေကိုဆေးကြောတန်းစင်မို့ဆိုတဲ့အယူဆနဲ့ဆေးကြောတန်းစင်ရတယ်တခြားအချိန်တွေမှာမိကိုကိုယ်ွယ်တဲ့ပုဂ္ဂိုလ်တွေဖြစ်လို့ မီးတွေမှာထောပတ်စီမီးစာတိလောင်းထည့်ပြီးမီးကိုမီးနှက်ကိုရှစ်ခိုးပူဇော်ခြင်းအလုပ်နဲ့မောက်ခါဆိုတဲ့ကောင်းကင်ဘုံရောက်ဖို့အတွက်စ조사လေ့ကြတာဒါသူတို့ရဲ့ချင့်စဉ်တစ်ခုပဲเนาะကောင်းကင်ဘုံရောက်လိမ့်မယ်ဆိုတဲ့မျှော်လင့်ခြင်းနဲ့조사ခဲ့ကြတယ်အဲ့ဒီလမ်းကြောင်းဟာသူတို့မှန်ကန်တယ်လို့ယုံကြည်ပြီးတော့လုပ်ကြတယ်တော်တော်မြတ်စွာဘုရားကြွလာတဲ့အခါမှာ တဏှာဟောစင်းကလွတ်ဖို့ဆိုတဲ့မတရားနိဗ္ဗာန်ကိုရဖို့ဆိုတာဒီလမ်းကြောင်းဟာဖြောင်းဖြောင်းကြီးဆန်းကျင်နေလို့ဘယ်နည်းနဲ့မှမရောက်နိုင်ဘူးဆိုတာနောက်ပိုင်းမှာကြတော့ရသဖျားတရားနာရလို့သိတယ်အဲ့ဒီအကြောင်းတွေကိုသူကအမှတ်တရအနေနဲ့ပြန်ပြောပြတာလေးကိုဒီနေရာမှာကြည့်ရသူပါလေးပြန်ပြောလဲလို့ဆိုအထာယဝတမေဖို့တော်နတိနေရင်စရံအခါ ဘုရားစာကြောင်းလေးမှာသူဟာရတိနောက်လိုက်တပည့်ရတိ300အချမ်းရံနဲ့နေရင်စရာမြေကမ်းမှာနေထိုင်တဲ့အချိန်မှာသူရှိတဲ့နေရာကိုမြတ်စွာဘုရားဟာကြွားရောက်လာခဲ့တယ်သူ့ရဲ့ကောင်းကျိုးချမ်းသာဆောင်ရွက်ပေးတိုင်ဖို့အတွက်မြတ်စွာဘုရားသူစီရောက်လာတယ်ယတဟံဓမ္မံသုတ်တော်နာမိစ္ဆာဒိဋ္ဌိဝိဝိစေယ အဲ့ဒီမြတ်စွာဘုရားရဲ့အဆုံးအမတရားကိုနားလဲရတဲ့အခါမှာသူတို့လုံနေတဲ့လမ်းကြောင်းကြီးကအလွဲအမှားကြီးဆိုတာမှားရင်းနေတဲ့လမ်းကြောင်းကိုသူတို့ရှောင်နေတယ်ဆိုတာကိုသိရှိနားလည်သွားပြီအဲ့ဒီလမ်းကိုဆွတ်နှုတ်လိုက်ကြတယ်အဲ့ဒါအလွန်ကိုအရေးကြီးတယ်တန်တရားတွေမှာကျင်လွဲနေပြီဆိုရင်မှားရင်းတဲ့လမ်းမို့ရှောင်လို့ဘယ်လိုမှမရောက်ဘူးเนาะဆိုပါစို့ငတိယောရွာလာတဲ့လမ်းမသိပဲနဲ့ သွားတဲ့ပုဂ္ဂိုလ်တရားဒီလမ်းမှာပေါ်မရောက်ဘူးပြောင်းမြန်သွားနိုင်မယ်ဆိုရင်ရောက်ပါမလားမရောက်နိုင်ဘူးလမ်းကြောင်းလွဲနေပြီဆိုရင်ဘယ်လိုမှရောက်လို့မရဘူးသူတို့ကလည်းလမ်းကြောင်းလွဲပြီးတော့ရှောက်လန်းနေသည့်အတွက်ကြောင့်သူတို့လိုချင်တဲ့မောက္ခဆိုတဲ့တန်တရားကလွတ်မြောက်တဲ့ကောင်းကင်ဘုံဆိုတာဘယ်နည်းနဲ့မှမရောက်နိုင်တော့ဘူးဒီလိုဆိုလို့အဲ့ဒါကိုသူပြန်ပြောပြရသော်ဘုရားဟာ သူတို့နေထိုင်တဲ့နေရင်စရာမြေကမ်းမဲ့ကိုကြွလာတယ်တဲ့သူတို့ရဲ့အကျိုးစီးပွားအတွက်ကြွလာပြီအမှန်တရားကိုရှင်းပြတဲ့အခါမှာသူတို့ရဲ့လုံနေတဲ့ရေငုံမီးလုံဆိုတဲ့အကျင့်တွေဟာလွယ်မှားနေတယ်ဆိုတာသိရလို့လွယ်မှားနေတဲ့အတွေးအမြင်တွေကိုသူတို့ဟာရှောင်ရှားနိုင်လိုက်တယ်လို့သူဟာရှောင်ရှားနိုင်လိုက်တယ်လို့ပြောတယ်ဒါတွေမကဘူး သူတို့အကျင့်တွေထဲမှာယစိန်ဥစ္စာဝစီယင်းကြီးအခိဟုတ်တံစုဟိအာသူတို့တစ်ယောက်လုံးယတိဝတ်ပြီးတဲ့အခါမှာရင့်နှက်ပူဇော်မှုတွေအမျိုးစုံလုပ်တယ်မန္တန်နေရွတ်တယ်ရင့်နှက်ပူဇော်တယ်အဲ့ဒီအလုပ်တွေလုပ်မန္တန်နေရွတ်ပြီးတော့ရင့်နှက်ပူဇော်ပြီးတော့ မိနှက်ကိုပူဇော်တဲ့အလုပ်တွေကိုလုပ်တယ်မိပူဇော်တယ်ဆိုတော့ပမာဗျာလူတွေကသဘောပေါက်ချင်မှာပေါ့မိပူဇော်တယ်ဆိုတာဖယားကိုမိပူဇော်တာသာသိကြတာသူတို့ကအဲ့ဒါလည်းမဟုတ်ဘူးဖယားကိုပူဇော်တာမဟုတ်ဘူးမိကိုရှစ်ခိုးပြီးတော့မိထဲမှာထောပတ်စီမိစားတာတွေကိုထက်သောပတ်စီစားသည်လောင်းထက်တယ် မိပူဇော်တယ်ဆိုတဲ့အဓိပ္ပာယ်ကမိနှက်ကိုပူဇော်တယ်လို့သူတို့ပြောရင်တော့ရှင်းမယ်နော်အခိတာလာဆိုမိနှက်ကွန်ရှိတယ်လူတွေဟာမိပူဇော်ဖို့ဆိုပြီးတော့မိလေးကိုယူထားလိုက်တယ်အဲ့ဒီမိမငိမ့်အောင်ထိန်းထားတယ်ထိန်းထားပြီးတော့မန္တန်ရွတ်ပြီးအဲ့ဒီမိလေးကိုထောပတ်တွေထက်လောင်စာတွေထက်ထည့်ပြီးတော့မန္တန်ရွတ်တဲ့ရှစ်ခိုးတဲ့အဲ့ဒီအလုပ်ကိုလုပ်ထားအောင်ပြောတာနော်
เสียปูโซมูเรลุเดมีนะปูโซมูเรลุเขเรพระอาจารย์เจ้าเนี่ยลุทารอสวยอคุกิตจะช่วยลุยลุบบ่ทีมันนั่งอุปนักเข้ายาวลุยเสียนตีที่ปอกเดชสวยอดุยฤศิกลุบบ่เนาะปนักเข้าลุปนักเข้ายาวลุยเสียนบาปเสียเดชสวยพระมาบีมาเลยเป็นมันนั่งอยู่เห็นบาปเสียเดชสวยอยู่ซาเลยชี้จาร์บ่เนาะอุมาเมมีลุตัดดัลลุพระเนยสายาเม มิลล์สาสาวันนี้สายาเมสุบีเจเนจันยาอัตโตจาราสีตัวเดียวอธิการเสด็จคุ้มสิทธิ์เองกิลิดาเกี่ยวมาลงในนู้นสิพาริเจนี่นี่จังทูมาบ่าวฟูเจ้าทูเนปัตเตลัวบารีลลุที่นี่ตัวเอวีสุเรเชิงคากาลามากิลิดารีวุสิจดตันเชนเนนี่เนี่ยเสียชัวจ้า มันได้ไปง่ะเราถ้าเรื่องกิริยาเรื่องกงอย่างมาเยี่ยชูไปย่าเราได้กิริยาไม่ได้เยี่ยชูเลยเจ้าเดียวอยู่สัตว์แต่มาอาบยันด้วยเมื่อสุเยี่ยชูลูกเจ้าเมื่อสุยี่เรื่องงานที่เป็นกิริยาสิ่งนี้เนาะเสียดรวารีฮะเอรันยี่เรื่องมันนี่จะรับเสด็จตั้งเสมาบ่ดูดูเอร์เราลีกูไม่เส้นละไหนยาบุเยี่ยชูตั้งเสียงฮะ ตอนนี้เอาการลุชิมาพิเดมอคาลุสุเรกองเงินบุญมาลุลังหูยาชิมาพิเดสุเรชีวะเชติเนตุรุลุสองเงวาเรพระเจ้าเอลุลุสองนารุสออันทาผู้โดผู้ทุสโนผู้ทุสเป็นผู้ว่าพิเดบีโรมังกันมาดีโรมีกันต์ผู้พิเดยันตังเลวเดลุตุจอร์เนาะเอลุยังบีโรมีกันต์ผู้พิเดลุลุเขนมีดาบาเร ดาวตุเบียวเลยเดทีเกน่าเปคันโดปรามาตีน่ามอหิโดอาตุดีมินิตันตุดีอันดาบุโดอวยตุแต่แกกูติปัญญาไม่ใช่ยาสิมันมีเนื้อดูฮะมันมีอาตุลูเวยาสิมันมีเนื้อดูดีหลังยามเช้าเนี่ยมาเช้ามุ่งมาตีตุลูอาทิตย์ยามไม่ใช่เด็กบุกวาเลยมันกันเนื้อหลังละมาอยู่เนื้อหลังละสุรามดิว แต่เจ้าดีอย่างเก่งแม่พี่หรอกยังไม่มีตัวการตัวเพื่อเช่นนี้เลยอัตราเจ้าตัวหาเด็กที่แค่นับไปกันโดอัลลอฮ์มาโก้มันเทนเน่ไม่ใช่เด็กที่สุดเลยชงยี่เรามาตัวดูเองมีแค่เด็กอัลลอฮ์เรามาลอยมาในเด็กเสียมุขเด็กไม่ใช่เด็กที่ชงดอยี่เด็กก็ ดูเว็บมีบิดาพิเศษนี่เลยพระมาดีนะโมหิอดุยรีตงตั้งมูรีเสนยมูรีจ๊อกก็ลูกชายเขาเทนนี่เลยดูวีนี่เลยโมฮารีเลยรวมโมโมจังก็ลูกเขยนั่นเองเขาเทนบีอาตุเทมินิตันตุเท ยินเองก็กินได้รู้มันเส้นเจสีในเนี่ยเจนรู้ทิมบีโร่ลูกเขยเลยเจ้าหนี้ก็ยังบีโร่พี่ดูก็เลยมามาอยู่ยังเจงเลยเจ้าอย่างนับเชื่อปีเรนเอามาตุยังเบียบเบียสักการ์ดีกว่าเนาะเอ ไม่สาเดทิปหินามีปวัตตาบีวิทาลีดาสุหามิตะขินียะกันนัมตามิตะทาเลตาไอ้ยังน้องอันเนี้ยคู่หาดูมาดูเราไม่เว้นเนี่ยไม่เว้นเนี่ยอันยังเนี่ยโอเลวะตูเปรย์ไลน์ไหนมีเด็ดปวัตตาบีปทาลีดา กันเนี่ยกิริยาเนี่ยคือป้องสับบีโร่ทุลุ่ดเด็กขณะงาบาสุเรปวารีกูเลยเว้ยเพื่อสิบีดาเพื่อตายตัวมาปวารสุระนอกจากมันสิโร่ปวารยาจีจะมันเพื่อเด็กกิริยาปวารกูทุลุ่บีเร่กันเดียอาลุงตัวเพื่อชาบีบีบีลุจุดสุลุ่ดเป็นปอนะ Bahwa sudah sekarang
ပါကူပြောတာတော့ဆိုဘဝကိုဖြစ်စီတတ်တဲ့ကန္တရားကိုလည်းဘဝတော့ခေါ်တယ်ထိုကန္တရားကြောင့်ဖြစ်ပေါ်လာတဲ့ခန္ဓာ၅ပါးအခုဘုန်းကြီးတို့တွေရတာလားကြည့်နေအတိတ်ကံကနေပြီးတော့ဘာပေးလိုက်တယ်လဲဆိုရင်ခန္ဓာ၅ပါးပေးလိုက်တယ်ခန္ဓာ၅ပါးရထားကြတယ်မျက်စိနားနားလျာကာယမနာလို့ဆိုတယ် ဒီယုံနဲ့နှမျိုးကိုရအဲ့ဒီယုံနဲ့နေကိုရထားတာဥပပတ္တိဘဝလို့ခေါ်တယ်ကံညော့ဖြစ်တဲ့ခန္ဓာတစ်ခုကိုရတာလူတိုင်းလူတိုင်းရထားကြပြီအဲ့ဒီခန္ဓာကိုအကြောင်းပြုပြီးတော့ကံအတ္တတိကိလေသာရဲ့လွှမ်းမိုးမှုအောင်မှာကံအတ္တတိလောက်ကြတယ်ကောင်းတာလဲလုတ်တယ်မကောင်းတာလဲလုတ်တယ်အဲ့ဒါကကမ္မဘဝကမ္မဘဝနဲ့ကိလေသာပေါင်းဆက်ပြီးတော့ ခန္ဓာကိုထုတ်လုပ်ထားတာအဲ့ဒီအကြောင်းတရားဖြစ်တဲ့ကိလေသာနဲ့ကံကိုအဓိကကတော့ကိလေသာကိုဖျက်ဆီးပစ်လိုက်ခြင်းအပြင်ဘဝဆိုတာကိုသူဖျက်ဆီးပြီးသားဖြစ်တာဘဝကိုမလိုချင်တော့ဘူးဆိုရင်ဘဝကိုအဆုံးစီရင်ရမှာမဟုတ်ဘူးเนาะဘဝဆိုတာကိုအဆုံးစီရင်ရမှာမဟုတ်ဘူး ဘဝကိုဖြစ်စေတတ်တဲ့ကိလေသာဆိုတဲ့အကြောင်းတရားကိုဖယ်ရှားကြရမှာဖြစ်ကိလေသာနေရောဒီကမ္မနေရောကိလေသာချုပ်သွားပြီဆိုရင်ကံတရားကလည်းချုပ်သွားမှာပဲဒါကြောင့်မို့ကိလေသာချုပ်သွားခြင်းကိလေသာဆိုတာရှင်းအောင်ပြောလို့ရှိရင်လူချင်းနေတာတွေတွေ့တာနေတာတွေတတ်မဲ့နေတာတွေစဉ်းစားကြည့်လေကိုယ့်ကိုယ်ကိုယ်ဘဝလေးကိုကျင့်နဲ့နေကြတာပြောနေကြတာကိုယ့်ဘဝကိုကျင့်နဲ့ ရတော်လေလူထင်းနေကြပြီးတော့နေကြပြီးတော့ပစ္စည်းဥစ္စာတွေလည်းတွေ့တာကြတယ်အဲ့ဒီတွေ့တာပြီးချင်းနဲ့နေတဲ့တဏှာဆိုတာရှိနေတဲ့မြတ်ကလပတ်လို့ရှင်နေကတော့ကဘယ်သူမှမဖယ်နိုင်ဘူးတဏှာရှိတဲ့နေရာတော့ကဆိုတာရောက်လာတာပဲကိုယ်ဘဝလုံးညုံမှုအတွက်တခါကိုယ့်ကို ခင်မင်းနှစ်သက်ယုံများအာမရနောက်တစ်ယောက်ကိုခင်မင်းမို့ရအလွယ်တကူလေးနဲ့ဖြစ်လာတယ်နော်တန်ရောစဉ်ဆိုတာဒီဖြစ်လာကြအဲ့ဒါလို့တဏှာဆိုတဲ့တန်ရောစဉ်ရှိနေတဲ့မြတ်ကလပ်ပါလုံးယင်ထဲကတော့ကောဘလို့မှမဖယ်ရှားနိုင်ဘူးအေးတဏှာဆိုတဲ့တန်ရောစဉ်ကိုဖြတ်လိုက်မှဘဝဆိုတာလည်းပဲပြိုကျသွားမှာပဲဖြစ်တယ် အခုနေဒီကသဘမထေမြတ်ကတရားဓမ္မကျင့်ကြံကြိုးကိုအထုတ်ပြီးတရားဓမ္မရရသွားတဲ့အခါမှာမြတ်စွာဘုရားရဲ့အဆုံးအမတရားတိုင်းလိုက်နာလိုက်တဲ့အခါမှာမာယေနဲ့အမြင်နေကင်းစင်သွားရောမြတ်မကဘဝတပ်ပြီပဒါလိတာသူ့မှာဘယ်ဘဝမှနောက်ထပ်ရစရာအကြောင်းရှိတော့ဘူးဘဝပေါ်မှာတွေ့တာမှုတွေအကုန်လုံးဖယ်ရှားလိုက်ပြီလို့သူဆိုတယ် အဲ့တော့ဘဝဆိုတာကိုပရိသတ်သောပတ်နဲ့ချိန်ချိန်ပဲဆိုလို့ရှိရင်အဝိဇ္ဇာတဏှာပစ္စယဥပါဒနာဥပါဒနာပစ္စယဘဝလိုချင်ခြင်းကြောင့်ဆွလန့်မှုဖြစ်တယ်လိုချင်တာကတဏှာဆွလန့်တာကဥပါဒါလိုချင်မှုနဲ့ဆွလန့်မှုနှစ်ခုသည်ကိလေသာထိုကိလေသာကြောင့်ဥပါဒနာပစ္စယဘဝကံတရားတွေလောက်ကြတယ်ကံတရားတွေဖြစ်ပေါ်လာတယ် ထိုကံတရားရဲ့ကိလေသာရဲ့ကံရဲ့တဏှာဥပါဒံကမ္မဘဝဆိုတဲ့ဒီအကြောင်းသုံးရပေါင်းဆက်ပြီးတော့ဘဝပစ္စယဇာတိဆိုပြီးတော့ဘဝတစ်ခုရထားပြန်နော်အဲ့ဒီလိုလာတာနော်ဖွင့်ရတဲ့ဇာတိဆိုတာရထားတော့နောက်ကပါလေလာနေတော့စရာဆိုတဲ့အိုခြင်းလာတယ်နောက်ဆုံးကြတော့သေဆုံးရခြင်းဆိုတဲ့မရဏလာနော်ဒါဟာမလွဲမသွေပဲ ဘယ်သူပဲဖြစ်ဖြစ်အိုခြင်းနဲ့သေခြင်းဟာမြေကြီးလက်ခတ်မလွဲလာမယ်ဒီကြားထဲမှာတောကဖြစ်ရမယ်ငိုရမယ်ကိုဆင်းရဲမှုနဲ့ကြုံရမယ်ဆိတ်ဆင်းရဲမှုနဲ့ကြုံရမယ်စိတ်ပင်မမှုတွေနဲ့ကြုံရမယ်အလုံးဖြစ်လာသမျှတွေဟာဆင်းရဲဒုက္ခတွေကြီးပဲဧဝမေတ္တကေဝလတ္တဒုက္ခခန္ဓာတ္တသမုဒယောလို့ဆိုဖုန်းကြီးတို့တွေဘဝရတာဘာရတော့ဒုက္ခရတာလို့ပဲပြောအောင်ပါ လူတွေကတော့ကောင်းတာရတယ်လို့ထင်ကြတယ်သို့သောဒုက္ခရ
ทุกข์ยะเยสิยะนะนะทุกข์นายะระเนี่ยทุกข์นครเลยากูกายะยาละระกงทุกข์ยะบาเปิโลเมสินันนาเลยากายหาจอมอยู่บิยองอวิรณะริผิดมาเว้ยเนาะสงจังลุสิเยสิยะเลโกนิสสะเดนาเลโกนิสสะเดเยสิเจยเนเนาะนากายเดตวากายเด กูมาโยงกับวิรณาริยาเลยสิที่ขันห้าพ่อมาพิจารณาได้ยังโง่ได้ยังกูนิสัยเดียร์ฮารีทุกข์ฮารีจีเวลุทุกข์ฮารียาละพิจารณาเอริยาละฮารูจินนี่ลุเวียาเลยลุสิกิริดาลูจินนาฮากิริดายาอนุทากะแกยาลาระฮาจูซะจูดียายาไลทากะทุกข์เวเอเอระดีกูอมันตีตัววิสุรุษิ โลจินาโกผิวชะไล่ตาเนี่ยตะเนี่ยนอกถ้าบวชสรเอาเพชรศีวิดาผิดตัวไปลูกจะรู้เปล่าเนาะปะทาตัพพิภวาตัพพิปะทาลิตาตุยะภวาสรนอกถ้าไม่ศีรอกูสุหามิตะคิเนยะไคนมัตตามิตะถะกะตาอะกูเฉยมาแล้วตุยะติบวชลงมาတော့มีปูซอแก่ตาเด้มีปูซอแก่ตาอะกูတော့ တကယ်ကိုရသော်ဗျာဆိုတဲ့ပူဇော်သူကိုခန္ဓာမူလိုက်တဲ့အလူဒါနကိုခံယူတော်မူလိုက်တဲ့တခိနေယခိလို့ဆိုတဲ့တကယ်ကိုကိလေသာအသောအကင်းစင်တဲ့ပုဂ္ဂိုလ်သူမြတ်ကိုပူဇော်နေရတာရသော်ဗျာကိုပဲသူဟာရှ िख ိုးနေရတာအခုမှတကယ်မိနဲ့အစ်ရသော်ဗျာကိုရှ िख ိုးရတာမှမင်္ဂနေ โหเทมี่တွေကိုရှ िख ိုးနေတာဘာမှအကျိုးမရှိဘူးသို့တော့အဲ့ဒီเทมี่ဟာစွမ်းတတ္တိရှိတယ်လို့ငကောကယုံကြည်ခဲ့တယ်အဲ့တော့အိန္ဒိယရဲ့ထုံထမ်းဆင်လာရမီးဆိုတာကောင်းတာလဲလောင်ပြစ်တယ်မကောင်းတာလဲလောင်ပြစ်တယ်ဒါကြောင့်လူရဲ့တဏ္ဍာမှာကောင်းမကောင်းအားလုံးကိုဖြတ်စည်းနိုင်တယ်စွမ်းရင်တတ္တိရှိတယ်ဆိုပြီးတော့မီးကိုကိုးခွဲကြတာသူတို့ကအဲ့တော့ဒီလိုကိုးခွဲကြတဲ့မီးဟာ တက်တက်အဖြတ်သမားတက်တက်တာဖြစ်တယ်ပေါ့မြတ်စွာဘုရားလို့ဆိုတဲ့အာဟုနေယကိတက္ခိနေယကိမြတ်တော်အလူကိုခံလိုက်တဲ့ပုဂ္ဂိုလ်ဒီဟူသောမိကိုဒီကနေ့လက်အုပ်ချီမှုရှိခိုးနေရတယ်နမတ္တမိတထာဂတံမြတ်စွာဘုရားကိုသာလင်ရှိခိုးနေရတာအခုအမှန်ကန်သူရဲ့လောက်ရတဲ့ဟာခုမှပဲလမ်းကြောင်းမှန်မော်ကိုရောက်တယ်လို့သူပြောတာနော် โมหะตัพพิปะหินาเมภวตนาปะทาลิตาภวะอาลุโมဖြည့်စည်းနိုင်တာတခြားကြောင့်မဟုတ်ဘူးတဲ့โมหะตัพพิปะหินาเมသူကိုယ်တိုင်ကအမှန်မသိမှုအမှန်တရားကိုဖုံးကွယ်နေတဲ့โมหะလောဘဖြစ်တာလူတွေသိတယ်ဒေါသဖြစ်တာလည်းလူတွေသိကြတယ်เนาะကိုယ်ကိုလောဘဖြစ်နေပြီဆိုရင်လည်း ติติနိုင်ဒေါသဖြစ်နေရင်လည်းပဲတိတယ်ဒေါသဖြစ်ပြီးရင်လည်းပဲဒေါသဖြစ်တယ်ဆိုတာသိချင်လောဘဖြစ်ရင်လည်းလောဘဖြစ်ပြီးရင်သိချင်မောဟဖြစ်တာကြတော့အလွန်သိမ်မွေးတော့မသိဘူးဒါဖြင့်မောဟကလူတွေကိုဘယ်လိုနှိပ်စက်တာတော့လို့ဆိုလုံးတင်တာနဲ့မလုံးတင်တာမသိတာမသိုံနဲ့ကိစ္စမပြီးဘူး မလုံးတင်တာကိုလုံးတင်တယ်ထင်တယ်လုံးတင်တာကြတော့မလုံးတင်ဘူးလို့ထင်တယ်ထင်ပြီးတော့မမရွင်ပြုတ်လုပ်ပြီးဆိုရင်အကုန်လုံးကိုယ်ကဖြစ်တယ်ဒါမောဟရဲ့ဖြစ်ပဲเนาะဘာလုံးလိုက်လုံးလိုက်အလွဲကြီးပဲဘာပြောလိုက်ပြောလိုက်အလွဲကြီးပဲဟောအဲ့ဒီလွဲချော်ခြင်းကြောင့်ဖြစ်ပေါ်လာတဲ့အပြစ်တွေကအဲ့ဒါမောဟကြောင့်ဖြစ်တာဒေါသကြောင့်ဖြစ်တဲ့အပြစ်လောဘကြောင့်ဖြစ်တဲ့အပြစ်တွေကသိ
เอ้าตริฐาจิเมสิบะเปียวตินาเปียวมิโลอภิเพชฐาบะโลตินาลุมิโลอภิเพชฐาริหะโมหะเยสุสงเจติเวลุเอ้าจังมุโมหะตัพพิปะหีนามิแล้วตินามะโลตินอ๋อโลตินาเนี่ยมะโลตินาคว่ชะมะติอ๋อตุยเวณีอ๋อผิดสิระเดโมหะกูตุหาเผชะไล่ไหนมีเด เอลูเผชาไล่ได้ก็บวชตนาปทาลีตาบวชบ่มาตรัสตันนี่เด้ตนาโกเลยเวตุเผชาไล่
Amma mati wu su yin jinnat ni re le lua. Amma mati wu su jinnat. Dalwe di ni ra. Eri amma mati wu. Ko ko ko. De amma mati wu. Eri lo amma mati re akama. Tweta mu su ra nava lai ni. Eri pawata na alo su re. Pawane patabi tweta mu u le ve. Duha pesha pjana bibi. Waikhi no sa di tandaro. ဘဝတစ်ခုပြီးနောက်ဘဝတစ်ခုအပြင်းများအလန်းလန်းတဘဝအဆုံးတိုင်နောက်တဘဝမှာပြန်မွေးတယ်တဘဝအဆုံးတိုင်နောက်ဘဝမှာပြန်မွေးတယ်ဆိုတဲ့အချင်းချင်းအထက်ထပ်ပြန်လီမွေးဖွားခြင်းဆိုတဲ့သာတိတန်တရာဟာသူ့ဘဝမှာကုံသွားပြီ။ဘာကြောင့်ကုံတာတော့လို့ဆိုရင်တွေ့တာမှုတဏှာတွေကုံလို့ကုံသွားတာလို့သူပြောတယ်။တဏှာကိုဖယ်ရှားခြင်းအပြင်ကုံသွားတယ်။ ဝိခိနောသာတိတန္တာရောနတ္ထိတာလိပုနဗောယခုချိန်မှာသူ့ဘဝမှာဘာမှနောက်ထပ်ဘဝသစ်ဆိုတာမရှိတော့ဘူးလို့နတ္ထိကတ္တဗ္ဗဆိုတဲ့ပုဂ္ဂိုလ်သူမြတ်ဟာသူကိုယ်တိုင်ကြင်ကြံကြိုးကိုအားထုတ်လို့မြတ်စွာဘုရားရဲ့တရားကိုနာရတဲ့အခါမှာအာဒိဋ္ဌပရိယာယသုတ်ဆိုတဲ့မိနဲ့ပတ္တဗီမြတ်စွာဘုရားကသူတို့တရားချခဲ့တယ်။ အဲ့ဒီအာဋိဋ္ဌပရိယာယဆိုတဲ့သုတ်တန်ကိုကြားနိုင်ရင်ကနေပြီးတော့ဒီတရားတို့တရားမြတ်ရဟန္တာဖြစ်ကိုရောက်ရှိသွားတာဖြစ်တယ်။အဲ့ဒီတုတ်ကလေးအချင်းချုပ်ကိုနာကြည့်မြတ်စွာဘုရားကဘုရားတို့တွေမှာဘာတွေရှိနေတုံးဆိုကြည့်မျက်စိနာနာလျှာကာယနော်မျက်စိရှိတယ်နာရှိတယ်နှာခေါင်းရှိတယ်လျှာရှိတယ်ကိုယ်ကာယရှိတယ်မနာဆိုဆိတ်ရှိတယ် အဲ့ဒီအာယတနတရားတွေအဲ့ဒီအာယတနတရားတွေကိုမိ၁၁တမျိုးကလောင်ကျွမ်းနေတယ်မိ၁၁တမျိုးကလောင်ကျွမ်းနေတယ်လောင်ကျွမ်းနေဆိုတာစက္ခုအာဋိဋ္ဌံမျက်စိကိုလည်းပဲမိလောင်နေတယ်ဘယ်မိတွေလောင်တာတော့ဆိုလို့ရှိရင်ကိလေသာနဲ့ပြောမယ်ဆိုရင်ရာဂဒေါသမောဟမျက်စိနဲ့အကြောင်းပြုပြီးတော့ လောဘဖြစ်တယ်မျက်စိအကြောင်းပြုပြီးတော့ဒေါသဖြစ်တယ်မျက်စိအကြောင်းပြုပြီးမောဟဖြစ်ရာဂဒေါသမောဟမိလောင်နေလို့ခေါ်တယ်တခါရာဂဒေါသမောဟဖြစ်ပေါ်လာခြင်းမရှိသေးဘူးဆိုလို့ရှိရင်လေလောင်းနေတဲ့မိကဘာတော့ဆိုရင်ဇာတိစရာမရဏတောကပရိဒေဝဒုက္ခတောင်းတော့ကိုမျက်စိလေးဟောလာမျက်စိအတွက် မျက်စိကယောဂဆိုးဝါးလာတယ်ဆိုလို့ရှင်တောကဖြစ်တယ်နော်မျက်စိကြောင့်ငိုရတယ်မျက်စိချင်းလို့ငိုအော်ဟစ်နေရတယ်စိတ်နေရတယ်ဆိုတာဒီဒါတွေကလည်းမီးလောင်တာလို့ခေါ်တယ်ပေါ့နော်မျက်စိကိုအကြောင်းပြုပြီးတော့ဒုက္ခတွေတဆက်တသီးအပူမီးဆိုတာရာဂမီဒေါသမီးမောဟမီးဇာတိစရာပြာ မရဏတောကပရိဒေဝဒုက္ခဒေါနတဥပဒ်အဲ့ဒီမီးတွေနဲ့စင်စက်မပြတ်လောင်းနေကြတယ်လို့ဆိုရင်နောက်ဆုံးမှာကိုရထားတဲ့မျက်စိလေးကိုတန်မိုးရှိတယ်လို့ထင်ကြတယ်ရထားတယ်နာနှာခေါင်းလျှာကာယမနာတို့ကိုတန်မိုးရှိတယ်လို့ထင်ကြတယ်သို့တော့အမြဲတမ်းနောက်ဆုံးမီးတစ်ခုပြောလိုက်မယ်ဆိုရင် တဖြည်းဖြည်းမျက်စိကမှုန်လာတာဟာစရာမီးလောင်တာဖြစ်တယ်နာကထိုင်းလာတာလည်းစရာမီးလောင်တာဖြစ်တယ်နှာခေါင်းကအနံ့နေသိပ်မရတော့တာလည်းစရာမီးလောင်တာဖြစ်တယ်လျှာကလည်းစားလို့တောက်လို့မကောင်းတော့တာစရာမီးလောင်တာဖြစ်တယ်အသက်ရွယ်ကြီးလာလို့ရှင်နော်အဲ့ဒါလို့ဆင်ခြင်စဉ်းစားကြည့်လိုက်မယ်ဆိုရင်ကိုယ်ရှိတဲ့ကိုယ်ဟာလို့ထင်ရတဲ့မျက်စိနာနာလျှာကာယမနာတွေမီးကလောင်းနေတာပါလားလို့ အဲ့ဒါကြောင့်မို့လို့မျက်စိနာနာလျှာကာယမနာဆိုတဲ့ကိုရှိတဲ့အရာတွေအားလုံးဟာခြေနဲ့ဆရာတခုမှမရှိဘူးခြေနဲ့ဆရာတခုမှမရှိဘူးအားလုံးဟာပျက်စီးဆုံးရှုံးသွားမယ့်အရာတွေဒါဖြစ်တယ်လို့ဝိပဿနာဉာဏ်နဲ့ရှုမြင်သုံးသပ်ဆင်ခြင်လိုက်တဲ့အခါမှာယ ahanan ဖြစ်ရောက်သွားတာဒီအာရိတပရိယာယသုတ်ကိုနာယူပြီးယ ahanan ဖြစ်ရောက်ကြတာနော်အဲ့ဒါကိုပြန်ပြီးတော့ယ ahanan တွေကိုသူကိုယ်တိုင်
ยาสาวยาโกยาสาวยาเยเตียโกนายาเรคามาอคุลัญญ์โมยาวเดลวยมามูริโอคุโรเพชาไลนายมีปวะปอมาตรวจดาเรสุเรมีสีนานาเลียกายะมนาสุเรปวะปอมาตรวจดามูริเลยเวตุหาเก็บยัดตัวบีได้จากมรุตันนาโกเพชาไลนายนี่เนาบวะสุระตุหามีสีรอบูดาลัญจองดาญจองอเสมันนะผิดเด้อ นิพพานกูตั้งใจดีแล้วก็ไปตั้งมาเพื่อดีแล้วก็ไม่ตั้งไปเนี่ยประตูมันนิพพานไม่อยากบุถ้าจะมูวิปัสสนาสุเรลัญญ์มองมาชาวลัญญ์มาเพื่อดียะสวาบิยาดีดานเลนดีลัญญ์มองผ่อทบีหัวใจสมานในนับเชลุวิปัสสนาลัญญ์ของดันเชนจะโยกอัตโตจามะอะคุณดีกัตวาสุเรยานาสิมยะตุเยด้วยเจ้า พอว่าเด็กคุณมาล้วนๆมามารีลูกเขยผมตอนนี้อะไรมาเจนี่แกอย่าผมยาสาวยาเนี่ยจงดีมาแล้วมันก็ยาสีผมแล้วมันยาเรียกข้ามาอามาแมงก็ติดสีเรื่อยดีเนี่ยยาสีผมสุราลีกูตู้กูไรตู้เย่บอกว่าติงอันสาบีเรนี่เนี่ยมาเดียร์จะกล่าวว่าคุณรู้เพียวสุขเกล้าพี่ป่าเลยเดียร์เช็คเห็นตัวเจมเรย์ได้บ่าวนู้บัดเหตุยาด้วยมาเดียร์จะกล่าวมีอาสุร ตุรุปวามาตุรุกุเรนจงด้วยเคเรภาวะมีนธรรมมีนิโกเปียนลีบีโรติงอาสาปีเรนี่เนี่ยเทรดงวะยังเช่นเนี่ยข้อจะพิจารณาเกเรมาดีอาสการีเว็บเชติเอรีมาดีอาสการีโกปิริกาสาบีมาเทระกาธาสุบีโรดงเอเรนเนปองเนท่องชาวยากะพิเศษเคเรพิเศษดีโกคณิติเอา ตั้งอารมณ์สิ้นสมัยเดชสาวิตั้งอาณาชาติเนี่ยเทิงเทิงลากเอลูพ่อยูดูดีตีสีกุญแจนาเกะนายุกุญแจจาระพิเดอรีปิริกาสาวิมาลาเนี่ยมาเทียมยาด้วยเนี่ยมาเดียสการีหูนายุมาตาเช่นนั้นนั่นเลยมาอดีตยามพิบวายาเด็กเช่นยาบุรายเอสโอมาได้ทุเรศวิหารตันยาโอกาสลุกเอา กิเลสตาดีอาริโกเพชาลุกการดีอาริโกหันดาเป็นไหนมาตาลิหุตโตมามาลุกเข็มบีโรในวันชนะโกมีมอบอยู่ในยามาพิเดลุกโกสีมาตาโยชีบีเช่นจำปวามีอาจูซาอัตุนัยยาบาสิกงดรี